ຕອນນີ້ເວລາ 8 ໂມງກວ່າພີ່ນ້ອງເນາະ ເດີນທາງກັບບ້ານພີ່ນ້ອງ ຊິເມືອດຳນາຊ່ອຍອັນສ່ຽວເນາະ ບ່າວໂອເລ່ພີ່ນ້ອງ ເພິ່ນຍັງບໍ່ແລ້ວ ຍັງຕະກ້າ 4 ໄຮ່ເພິ່ນວ່າ ຕັ້ງແຕ່ໄຖຫຸດພຸ້ນແຫຼະ ບ່າວໂອເລ່ມາຊ່ອຍເນາະ ບໍ່ວ່າງໄປຊ່ອຍເພິ່ນ ມື້ນີ້ກໍເລີຍວ່າຊິໄປຊ່ອຍເພິ່ນເນາະ ໄປຊຳນາໃຫ້ມັນແລ້ວ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ ສະບາຍດີຍາມສາຍໆ ພີ່ນ້ອງ ເພື່ອແລ້ວວຽກເພື່ອຫຍັງນະສາຍເນາະ ດຽວຊິຟ້າວເມືອພີ່ນ້ອງ ລາວເຫຼືອຕະກ້າ 4 ຕາ ເພື່ອລາວຊິໄດ້ດຳແລ້ວກໍເຫິງຢູ່ດອກພີ່ນ້ອງ ເພາະວ່າລາວຍັງຊິຕັດເຂົ້າອອກແຕ່ຕະກ້າ ຍັງຊິໄດ້ຫຼົກກ້າອີກເນາະ ທັນຢູ່ ຍັງບໍ່ທັນໄດ້ດຳດອກ ຖ້າເອົາກ້າອອກແຕ່ໄຮ່ນາແລ້ວພຸ້ນແຫຼະ ພໍດີແຫຼະເມືອໄດ້ດຳເລີຍເນາະ. ປີນີ້ບ່າວໂອເລ່ແລ້ວນຳຫຼັງບ່າວອອຍພີ່ນ້ອງ ແຕ່ລະປີບ່າວໂອເລ່ແລ້ວກ່ອນເນາະ ປີນີ້ເຮົາອັນດຳໄວກວ່າ. ມື້ນີ້ກໍເລີຍວ່າຊິເມືອຊ່ອຍເພິ່ນເນາະ ນາເຮົາກໍແລ້ວແຫຼະ ແຕ່ວ່າຍັງແຕ່ທົ່ງຊາວລອຍບໍ່ມີນ້ຳດຳ ກໍເລີຍຢຸດໄປເນາະ ຖ້າຝົນມາພຸ້ນແຫຼະ ຈຶ່ງຊິໄດ້ດຳຕໍ່ອີກ ເມືອຄົນດຽວພີ່ນ້ອງ. ຊາວລອຍກໍຢາກເມືອນຳຢູ່ ແຕ່ວ່າໃຫ້ເອົາລູກຊະ ໃຫ້ເບິ່ງໝູຊະພີ່ນ້ອງ ໝູນ້ອຍໝູຫຍັງ ໃຫ້ເພິ່ນອອກເມືອລ້າງຄອກລ້າງຫຍັງ ອາບນ້ຳໃຫ້ໝູຕອນທ່ຽງພີ່ນ້ອງ. ໄປພີ່ນ້ອງ ພໍ້ກັນຢູ່ນາບ່າວໂອເລ່ເນາະ. ອູ້ຍ ບ້ານດົງໝາກມີຫວານພຸ້ນລະ ຊື່ບ້ານກະ. ຮອດຖຽງນາບ່າວໂອເລ່ແລ້ວພີ່ນ້ອງ ເນາະ ມາກໍພໍດີເພິ່ນດຳນາພີ່ນ້ອງ ໄດ້ເຮີ້ຍ. ໂອ້ຍ ດຳນາແລ້ວ ໃຫ້ຈັ່ງມາພີ່ນ້ອງເອີຍ. ເຫຼືອຈັກໄຮ່? ຍັງໄຮ່ດຽວ ຕົວທີ່ຄາດໄວ້ກັນນະ ຍັງຄາດຕະກ້າ ດຳແລ້ວ ຄາດໄວ້ແລ້ວ ຄາດແລ້ວ ດຳແລ້ວນີ້ຊິລົກ ຍັງເຫຼືອຈັກໄຮ່? ສາມໄຮ່ ສີ່ໄຮ່ທັງເທິງ. ເດ້ພີ່ນ້ອງ ມາຊິພາມາເບິ່ງ ເອົາຍັງສ່ຳນີ້ເນາະ ຕະກ້າໄຮ່ນີ້ ເລື່ອງໄຮ່ນີ້ ແລ້ວກໍໄຮ່ນີ້ພີ່ນ້ອງ. ເພິ່ນດຳແລ້ວລະໄຮ່ນີ້ ເຫຼືອສີ່ໄຮ່ພີ່ນ້ອງ. ປ້າ ກ້າເຫຼືອຫຼາຍຂະໜາດບໍ່ປ້າ? ປາດໂທ້ ກ້າເປັນຫຍັງຄືຍາວງາມຄັກແທ້ນີ້? ປາດ ສູງຄັກອີ່ຫຼີ. ເຂົາໃສ່ລະເຕ້ຍ ໂຕໃສ່ລະບໍ່ເຕ້ຍ ກໍຍັງວ່າ ເຂົາເຕ້ຍບໍ່ນີ້ນະ? ໂອ້ ເຂົາເຕ້ຍ ມັນເຕ້ຍແລ້ວບໍ່ນີ້? ມັນກາຍເຕ້ຍແລ້ວ ບໍ່ແມ່ນເຕ້ຍແລ້ວນີ້. ເປັນເຂົາກໍບໍ່ໄດ້ສູງແຮງເທົ່າປານໃດ ມັນກໍໄດ້ ງາມ ບໍ່ ມັນເຫິງ ມັນງາມຍ້ອນອັນເຫິງບໍ່? ມັນງາມພຸ້ນ ເປັນກີບ ເປັນກີບຢູ່ ລົກຍາກຢູ່. ມັນກີບໃຫຍ່ເລີຍເນາະ. ສະຫຼຸບນາບ່າວໂອເລ່ເຫຼືອສາມໄຮ່ຕະກ້ານີ້ພີ່ນ້ອງ ກັບໄຮ່ນັ້ນເພິ່ນຄາດໄວ້ແລ້ວເພິ່ນວ່າ ດຳແຕ່ໄຮ່ນີ້ ມັນກໍໄຮ່ຕະກ້າສາມໄຮ່ແລ້ວ. ນາບໍ່ຫຼາຍ ໂອ້ຍ ຄັນວ່າຕັ້ງດຳຄືເຂົາມັນກໍແລ້ວໄວແຫຼະ ເມື່ອຍດຳໄປມື້ລະສອງໄຮ່ສາມໄຮ່ແລ້ວກໍຢ່າ. ບໍ່ໄດ້ຈ້າງຫັ້ນເນາະ. ບໍ່ແລ້ວ ເມື່ອຍຍາມໃດກໍເຊົາເຮີ້ຍ ນາເຈົ້າຂອງ. ແຕ່ເກົ່າດຳມື້ເຊົ້າມື້ແລງເຮີ້ຍ ລະດຳນາ ແຕ່ເກົ່າດຳເຊົ້າດຳແລງອາທິດດຽວ. ເນາະ. ຊິບໍ່ ປາຍລະເດ້. ເບິ່ງກ້າເຂົ້າເຕ້ຍເດ້ນີ້ພີ່ນ້ອງ ບໍ່ແມ່ນກ້າເຂົ້າສູງ ກ້າເຂົ້າສູງຢ້ານລົ້ມ ມັນນຸ່ມໆຢູ່. ໃສ່ບໍ່ໄດ້ເຂົ້າສູງນະ. ເຂົ້າສູງນະໃສ່ບໍ່ໄດ້ພີ່ນ້ອງ ໄດ້ເຂົ້າເຕ້ຍ. ງາມແຖວນີ້ ໃສ່ຝຸ່ນຫຼາຍ. ຜູ້ໃດດຳນາທົ່ງນັ້ນຊະ? ນາໄຜ່ບໍ? ຍັງຫຼາຍບໍ່ນະ? ຍັງໜ້ອຍດຽວເນາະ. ຍັງວ່າສອງເທົ່າວ່າຊັ້ນ. ໂທຖາມໝໍເລ່ ເພິ່ນຍັງບໍ່ແລ້ວຢູ່ ດຳນາຫຼາຍມື້ແລ້ວຍັງບໍ່ແລ້ວເພິ່ນວ່າ. ຊຸມເຮົາເບິດນ້ຳດຳ ເບກ ປະມານ ດຳປະມານສອງມື້ນີ້ແຫຼະ ກໍແລ້ວ ແລ້ວ. ນ້ຳໜອງເຮົາເດ້ ຄືບໍ່ດູດໃສ່ຊ້ຳ ບໍ່ຫຼາຍບໍ່? ນາຢູ່ພຸ້ນບໍ່ມີໜອງ. ມີແຕ່ນາທົ່ງໃກ້ບ້ານມີໜອງ ນາຢູ່ໂຄກບໍ່ມີ. ໂຄກເຂົາເວົ້າ ແຕ່ຝົນຕົກມາພຸ້ນລະ ຄັນແນວນັ້ນ. ຖ້າແຕ່ຝົນຕົກ. ມັນໜັກມາ ອ້ອຍມື້ຊິແບບມາໄປໃສ ນີ້ກໍລົກກ້າແລ້ວ ແລ້ວກໍເອົານ້ຳໃນໜອງລົງມາໃສ່ນີ້ ດຳແລ້ວກໍແລ້ວນີ້. ນະ ລົກເອົາເບິດເລີຍບໍ່ນີ້? ບໍ່ໄດ້ເບິດແລ້ວ ສ່ຳພໍນີ້ກໍ ພໍໃສ່ຕາມັນ. ເຂົາຢາເຮົາກໍໄດ້. ກະເບົາເລກຊິແລ້ວເດີພີ່ນ້ອງ ນາລາວເຫຼືອສ່ຳນີ້ແລ້ວ ບໍ່ໄດ້ຫຼາຍໄຮ່ດອກເບິ່ງ. ທາງນີ້ເຂົາເຈົ້າດຳຍັງບໍ່ທັນແລ້ວ ເຈົ້າກຳລັງເລີ່ມດຳກັນ ໃກ້ຊິແລ້ວເບິດພີ່ນ້ອງ. ທາງນີ້ກະເຫຼືອບໍ່ຫຼາຍ ໃຜໃດກະ ປາດໂທ້ ທາງໜ້າ ໜ້າປູບອຍພີ່ນ້ອງ. ຍັງບໍ່ເຄິ່ງຊ້ຳຫັ້ນນະ. ບໍ່ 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 ບໍ່. ຫາກະດຳນາບໍ່ເຫິງບໍ່? ບໍ່. ໜ້າປູບອຍເດີພີ່ນ້ອງ. ຂາຍໝູແລ້ວພຸ້ນແຫຼະ ເຂົາກໍຍັງຊິຫາໝູອີກ. ຍາມນີ້ ຍາມນີ້ບໍ່ມີອັນຄົນງານເນາະ. ໃຜກະດຳ ບໍ່ຖ້າຄົນເຂົາແລ້ວແຖວນີ້ກ່ອນ ເຮົາຄ່ອຍດຳໄປ. ຄ່ອຍດຳໄປແລ້ວ. ກ້າເຂົ້າເຕ້ຍເພິ່ນຊ້າມາງາມກະດອກ ກວ່າຮອດກ້າເຮົາຢູ່ເຮືອນ. ໂພດໂພພີ່ນ້ອງ ເບິ່ງກ້າ ກ້າເຂົ້າເຕ້ຍໄດ໋ນີ້ພຸ້ນ. ແຖວນີ້ໃສ່ເຂົ້າສູງບໍ່ໄດ້ພີ່ນ້ອງ ໃສ່ເຂົ້າສູງມັນລົ້ມ ມັນງາມແຖວນີ້. ພຸ້ນ ມັນຊິປູຄືສາດຄືວ່າແລ້ວນີ້ເບິ່ງ. ປາດ ຈີບເຂົ້າເນາະພີ່ນ້ອງ. ເບິ່ງແດ່ ໄຄຢູ່ລົກບໍ່ຍາກປານໃດເນາະ. ຄັນມີນ້ຳໃຫ້ງ່າຍເດ້ນີ້ນະ. ຮະ ພີ່ນ້ອງ ລົກງ່າຍໃດ໋ ກ້າເບົາເລ່ເບິ່ງແດ່ ມັນບໍ່ມີນ້ຳຊື່ໆນີ້. ຄັນແມ່ນມັນແຫ້ງກຸນໆເລີຍ ແຫ້ງງ່າຍເລີຍ. ອັນນີ້ມັນມີນ້ຳພໍດີລົກຍາກເລີຍພີ່ນ້ອງ ພໍດີໄປຕົ້ມຫັ້ນນະນີ້ນະ ເລີຍລົກຍາກບາດນີ້. ໂອ້ ສູງກະເດະກະດໍເນາະ. ກີບດຳສອງກົກ ສອງກົກໃສ່ ດຳມ່ວນເດ້. ຕິດສ່ຳໜຶ່ງກໍເຊົາ ມັນກໍອອກດອກ ໄດ້ເລີຍ. ເຮັດເລື້ອຍ ໄຮ່ນີ້ໃຫ້ໂຕໂລດຜູ້ດຽວ. ໂອ້ຍ ສະບາຍ. ໄຮ່ນີ້ຍົກໃຫ້ໂຕໄປເລີຍ. ແຂງຢູ່ດິນ. ອ່ອນບໍ່? ອ່ອນແລ້ວ ຕອນລົກກ້າຄັນລົງ. ຢູ່ບ້ານເຮົາມີແຕ່ນາແຂງໆ. ແຖວນີ້ນະມີແຕ່ນາຫຼົ່ມນາອ່ອນເດີພີ່ນ້ອງ ແຖວເຂດບ້ານບອຍ. ລົງດຳນາກ່ອນແບບນີ້ ປາໝໍລວຍຄືຊິທ່ຽງພໍດີເນາະ ໄຮ່ນີ້ເນາະ ນ້ອງລວຍ. ໃຫ້ໂຕຜູ້ດຽວຮອດແລ້ວບໍ່ທ່ຽງ. ໂອ້ຍ ບໍ່ທ່ຽງດອກ ຈັກມື້ວ່າຊັ້ນ. ມັນຊິທ່ຽງເລີຍ. ມັນຊິທ່ຽງ ມັນກໍທ່ຽງແລ້ວກັນນະ. ມັນ 9 ໂມງແລ້ວນີ້. ດຳນາຄືເກົ່າ ຊ່ອຍເບົາເລ່ມື້ນີ້. ແລ້ວ ຍັງບໍ່ແລ້ວອີກເນາະ. ກ້າລາວງາມຂະໜາດເຈົ້າເອີຍ ມີແຕ່ກ້າກີບບັກໃຫຍ່ບັກໃຫຍ່ເລີຍ. ໜ້າທ່ານນີ້ມີແຕ່ໄຮ່ຫຼົ່ມໆເດ້ພີ່ນ້ອງ ດິນອ່ອນ ບໍ່ຄືບ້ານເຮົາເດ້. ມາພໍດີແລ້ວໆ ໄຮ່ໜຶ່ງພີ່ນ້ອງ. ໂຕຄືບໍ່ຫາຜູ້ສາວມາດຳນາ ບົວ? ຮະ? ຄືບໍ່ຫາຜູ້ສາວມາດຳນາ? ໂອ້ຍ ຮະ? ມັນມີຕິຜູ້ສາວມາດຳນາໃສ່ຜູ້ບ່າວນະ? ໂອ້ຍ ມີແຫຼະ ເຮົາ ເຮົາເຄີຍເຫັນແຕ່ຜູ້ບ່າວໄປດຳນາໃສ່ຜູ້ສາວ. ຫາເວົ້າ ຄົນຫຼໍ່ເຂົາກໍເຮັດແນວນັ້ນແລ້ວ. ບໍ່? ເອີ ເນາະປ້າ. ເອີ ນະ ເຫັນແຕ່ເຂົາໄປດຳນາໃສ່ຜູ້ສາວຊະດອກ. ໄປ ໃຜພາເວົ້າ ສາວມາດຳນາສວຍຕົວະ. ສອງອ້າຍນ້ອງເປັນກັບບ່າວເລ່ພີ່ນ້ອງ ບ່າວລວຍ ອ້າຍບ່າວເລ່ ສອງອ້າຍນ້ອງຍັງບໍ່ທັນມີເມຍ ຍັງຄອງໂສດກັນຢູ່ ໃຜຊິເອົາເມຍກ່ອນໃຜ. ມື້ນີ້ວ່າຊິພາກັນນອນພັກແລ້ວໃດ໋. ມື້ວານນີ້ມາແຕ່ສົ່ງຄົນງານ ສົ່ງຄົນງານເມື່ອຍ ວ່າຊິພັກ ມື້ນີ້ວ່າຊິຢຸດງານແລ້ວ. ໄປສົ່ງຢູ່ບ້ານໃດໂອ້ຍ? ຢູ່ໜອງບົວຫຼວງຜູ້ໄກ. ມາໄກເນາະ. ວ່າຊິພັກມື້ນີ້. ຈ້າງເຂົາມາວັນໃດໂອ້ຍ? ຮະ? ຈ້າງເຂົາມາວັນໃດ? ວັນລະ 200. ຊິເຂົ້ານຳເຮົາ ນອນນຳເຮົາ. ຢູ່ບ້ານນະເຂົາ ມັນບໍ່ມີຄົນເລີຍ ຈ້າງ 350 ກໍບໍ່ມີໃຜມາ. ເອີ ເຂົາດຳນາເນາະ. ເອີ ແລ້ວບາດນີ້ຈ້າງທາງໄກ. ເອີ ອັນນີ້ແຫຼະມັນຈັ່ງຊິໄດ້. ວ່າຊິນອນພັກໄປແລ້ວ ໝໍເລ່ຂຶ້ນມາກໍເລີຍຖາມ ແຊັດມາຖາມເທີວ່າແລ້ວລະບໍ່? ຂອງທາງໜ້າຂອງເຮົາກໍເຫຼືອອັນ ແລ້ວພໍດີຫັ້ນນະ ເບິດນ້ຳດຳພໍດີ. ໝໍຍັງສີ່ໄຮ່ ກໍເລີຍມາພີ່ນ້ອງ ດຽວມັນຊິແລ້ວກ່ອນ ໝໍເລ່ ຢ້ານໝໍເລ່ແລ້ວກ່ອນ ກໍເລີຍມາ. ມາກັນບໍ່ໄດ້ດຳຫຼາຍໄຮ່ ມາ ມັນຄາກະອັນ ດຽວຊິບໍ່ໄດ້ດຳນຳໝໍ. ເລີຍຟ້າວມາ ໝໍຊິແລ້ວເລີຍ. ແຕ່ລະປີນະໝໍເລ່ແລ້ວກ່ອນພີ່ນ້ອງ. ປີນີ້ເຮົາຄັນແມ່ນອັນບໍ່ໄດ້ເຮັດອີກຄົງກໍແລ້ວກ່ອນໝໍເລ່ໃນປີນີ້. ແຕ່ວ່າບໍ່ແລ້ວຍ້ອນບໍ່ມີນ້ຳດຳ. ປີນີ້ເຮັດນາເພີ່ມອີກທົ່ງໜຶ່ງ. ຊິມີນາຫຼາຍ ກໍເຮັດໂລດນະ ອ້ອຍ ຂາຍເຂົ້າ ອ້ອຍ. ຂາຍເຂົ້າ ແມ່ນນັ້ນແຫຼະ ຜູ້ຫຼາຍ ຫຼາຍກໍເມື່ອຍ ຜູ້ຫຼາຍກໍເຮັດຂາຍ ໜ້າຫຼາຍ. ເຮົາບໍ່ໄດ້ເຮັດຫຍັງ ເຮັດແຕ່ນາ ມັນເຮັດຫຼາຍໄດ້ຢູ່. ເຮົາກໍຈັກໝູຈັກລູກຈັກຫຍັງ. ແມ່ນຫັ້ນແຫຼະ. ໂອ້ຍ ໝູໄດ້ລູກນີ້ພີ່ນ້ອງ ບໍ່ ເພາະວ່າຊິຂຸນໝູຕໍ່ອີກເດ້. ອັນໂຕຂຸນຕະກີ້ນະຂາຍລະ ຂາຍເບິດແລ້ວ 24 ໂຕ. ສາທຸ ເວົ້ານີ້ລະບໍ່ຈ້ະ. ຫາກະໝູໄດ້ລູກໃໝ່ ຍັງອີກແມ່ໜຶ່ງ. ເບິ່ງຊິໄດ້ຈັກໂຕ ໄດ້ 13 ໂຕຄືເກົ່າ ໄດ້ 14 ຕາຍໂຕໜຶ່ງ. ໄດ້ຈັກໂຕ? ໄດ້ 14 ຕາຍໂຕໜຶ່ງ. ແມ່ໜຶ່ງນະ? ເອີ. ອ້າ ຄືໄດ້ຫຼາຍແທ້ນະ. ມັນໄດ້ຫຼາຍນະ ເຄີຍໄດ້ຫຼາຍ. ປາໂທ້ ຕາຍໂຕໜຶ່ງ ເຫຼືອ 13 ຄືເກົ່າ. ແມ່ທີສອງ ບາດນີ້ລໍລຸ້ນ. ອັນລະແມ່ດຽວນະບໍ່ອ້າຍ? ມີສາມແມ່ໃນຄອກ. ມານໝົດບໍ່? ມານສອງໂຕ ໂຕໜຶ່ງຍັງບໍ່ທັນສົມ. ເອີ ໂອ້ ຫຼາຍໂຕອີ່ຫຼີ. ຈ້ອຍນີ້ ຂຸນໝູນີ້ກໍບໍ່ວ່າງແລ້ວ ບໍ່ໄດ້ໄປໃສດອກ. ເອີຍ ເຈົ້າເຮີ້ຍ ກໍບໍ່ວ່າງແລ້ວ. ຖ້າລໍລຸ້ນໝູອີກ ໂຕແມ່ທີສອງແລ້ວ ຄັນໄດ້ ຊິໄດ້ຂຸນຫຼາຍກວ່າເກົ່າ ຫຼືວ່າຊິໄດ້ຂຸນສ່ຳເກົ່າ ລໍລຸ້ນຢູ່ເດ້ ມັນຊິໄດ້ຈັກໂຕ. ເຮັດດ້ວຍ. ໂອ້ຍ ສຸດທ້າຍ ອັນນີ້ເນາະ ໝູນີ້ມາກ ອັນນີ້ ຈະບໍ່ທ້າຍສຸດນະ. ນີ້ 13 14 ປາໂທ້ ໂອ້ ຊ້າງງາມໃຫຍ່ນະ. ໃຫຍ່ບໍ່? ໜັກບໍ່? ໜັກ ແຕ່ເຮົາວ່າມັນກະນ້ອຍດຳມ່ວນບໍ່? ເອີ ແມ່ນແຫຼະ. ອັນນີ້ໜັກແຕ່ໝົດໄວນະ ແປັບດຽວກໍໝົດ. ມັນເປັນກ້າກີບ ມັນເບິດໄວເນາະ. ດັບແປັບດຽວນີ້ເບິດມັດນະ. ກໍແມ່ນຫັ້ນແຫຼະ ກ້າກີບ ເຮົາດຳບໍ່ໄດ້ເຫິງໄດ້ ແທ້ໆກໍສາມສີ່ກີບນີ້ໃສ່ກໍໄດ້ເນາະ. ມັນເປືອງ ບໍ່ຄືກ້າແລກເຮົາເດີເຮີ້ຍ ຄືກ້າເຂັມໄດ້ ເປັນກ້າກີບ. ເບິ່ງກໍໄປກົກເຂົ້າເລີຍຄັນວ່າ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ມາຊ່ອຍເບົາເລ່ພີ່ນ້ອງ ມື້ນີ້ລາວຊິແລ້ວມື້ນີ້ແຫຼະເນາະ.